ကျွန်တော်ပထမဆုံးကလေ game မဟုတ်သေးဘူး activity ပေါ့နော်အားလုံးအတူတူလို့ကျွန်တော်ကနံပါတ်စင်လေးခုရည်ပေးမယ်ပထမအဆုံး နံပါတ် 1 ဆိုကျွန်တော်အရှိမျက်နှာချင်းတိုင်ရလဝါချင်းရိုက်မယ်လဝါချင်းရိုက်နိုင်တဲ့အနေအထားလေးစီးပေးပါဟုတ်โอเค နံပါတ် 1 ဆိုအဲ့ဒါလုပ်မယ်နော်လဝါချင်းအခုဆန်းလိုက်မယ်နော်အဲ့ဒါဆိုပြန်ချလိုက်မယ်စလိုက်မယ်လဝါချင်းရိုက်ရုံပဲကောင်းဆိုရိုက်ဝေးအဲ့ဒါဆိုကျွန်တော်နံပါတ် 1 1 ခေါ်ပေးမယ်နော် 1 โอเคนอกทีเจเนาะติโอ้ยนัมเบอร์2ဆိုကျွန်တော်ထိုင်လိုက်မယ်เนาะเนาะโอ้ยนัมเบอร์2ပြန်ထချင်းပြန်ထအောင်ဟုတ်ပါပဲဟုတ်အဲနัมเบอร์2ติโอ้ยနัมเบอร์3เนาะနัมเบอร์3ဆိုရင်ဒီလိုခုံလိုက်မယ်เนาะ3 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 66 67 68 69 70 71 72 73 74 75 76 77 78 79 80 81 82 83 84 85 86 87 88 89 90 91 92 93 94 95 96 97 98 99 100 101 102 103 104 105 106 107 108 109 110 111 112 113 114 115 116 117 118 119 120 121 122 123 124 125 126 127 128 129 130 131 132 133 134 135 136 137 138 139 140 141 142 143 144 145 146 147 148 149 150 151 152 153 154 155 156 157 158 159 160 161 162 163 164 165 166 167 168 169 170 171 172 173 174 175 176 177 178 179 180 181 182 183 184 185 186 187 188 189 190